መርሐባ ብኩም ሓይሳም ወሓይሳት መተቅብለትና፣ ሰላም ዲብ ቀድም እግል እለ ሰዓት እላ ዱልያሙ ለህሌነ አኽባር ቀበት ዐድ ወኻርጅ እግል ቀድም እግልኩም ቱ። ከእት ሰልፍ ለዐበይ አርእስ ለአኽባር። ሐብሬ ምን ውዛረት ዓፍየት። ዲብ ባጽዕ ወሱክ ዲብ ዐውል ለወደው ሰብ ትጃር ቀራመት ደፍዐው። ዲብ ዐሰብ ዝላም መደረት ክምሰል አጅሬት ተአመረ። ገሽለት ኮሮና ቫይረስ እብ ደረጀት ዓለም ክምሰል ኢነቅሰት ሸርሐ። ዲብ ዲሞቅራጥያይት ጅምሁርየት ኮንጎ ገሌ ሐማይም ኢቦላ ክምሰል ሀርበው ተአመረ። እስራኤል እትፋቅየት ክልኦት ሐዛብ ክምሰል ገብአት ሸርሐ። ሐብሬ ምን ውዛረት ዓፍየት፣ ሰለስ ምና ዲብ እስብዳልየት እንደ አክረረው ለትትሐዘ መራዐየት ገብእ እግሎም ለዐለት ሐማይም ኮሮና ቫይረስ፣ ዲብ ወጠንያይ ላቦራቶሪ እበ ለገብአት እግሎም ፍሐስ ምና ሕማም ሰበት ሐየው፣ አስክ አብያቶም ትሳርሐው። ዲብ ዮም 18 አፕሪል፣ ሰለስ ብዕዳም እብ ሕድ ለትመስል ገበይ ሱሩሓም ክምሰል ዐለው ልትፈቀድ። ሰበት እሊ፣ ምነ ዲብ ኤሪትርያ አስክ እላ እብ ኮሮና ቫይረስ ለሐመው 39 ምዋጥኒን ለሰለስ ሱሩሓም ህለው። ውዛረት ዓፍየት፣ 21 አፕሪል ሰነት 2020። እዳረት መዲነት ባጽዕ እብ አሳስለ ውዛረት ትጃረት ወስናዐት ዲብ ዮም 21 ማርስ ለአፍገረቱ መምርሕ፣ ዲብ ኢራትዕ ወወሱክ ዐውል ለወደየ መአሰሳት ትጃረት ምስዳር ቃኑን ትነስአት ዲበን። መመቅርሐይ ሽቁል እዳረት መዲነት ባጽዕ አሰይድ ተወልደ ተስፋዝጊ፣ ሓለት ዕዳጋ እበ ለከስስ እግል ኤሪና እተ ለሀበየ ሐብሬ፣ ሐምስ መአሰሳት ዝበ ሐምለ ወፈዋክህ፣ 10 መአሰሳት ዝበ እክል፣ 89 መአሰሳት ሓጃት እስትህላክ፣ እብ ዓመት ዝያድ 250,000 ነቅፈ ቀራመት ክምሰል ደፍዐው ትሸርሐ። ዲብ ዐድ ወካርጅ ለነብሮ መዋጥኒን ለእብ ሕኩመት ወሸዐብ ገብእ ለህላ መዳፍዐት እንደ ሰንደው፣ እግል ሰዳይት ግዱዓም ከድሞ እተ ለህለው ወቅት፣ እብ ቃኑን ህዬ ጀሪመት ክምሰልተ እንደ ሐበረ አሰይድ ተወልደ፣ እሊ እብ ሑዳም ትጃር ግሁፋም ለልትረአ መዋዲት ሸዐብ እግል ልፈድሑ ወመዓወነቱ እግል ለዓበ አትፋቀዳ። እብ ጀህት ብዕደት ስካን መዲነት ባጽዕ እግል ረዘቆት ሰንዱቅ መዳፍዐት ኮቪድ 19 ወሰዳይት ግዱዓም ዝያድ 153,000 ነቅፈ ዲብ ባንከት ለአቱ ዲብ ህለው፣ ሰብ አተቡሳት ወሓፍላት መዲነት ባጽዕ 19,000 ነቅፈ፣ መድረሰት ስዋገት መኪነት ሐበኔ 5,000 ነቅፈ ትበረዐው። እምበል እሊ፣ መሕበር ሰላም መዓወነት ጥዋለት ባጽዕ ምን ድዋሩ እግል ለህለው 34 ግዱዓም ሰዳይት ወደ ዲብ ህለ፣ ምን ስካን ሽዌደን አስክ አሰይድ ሚካኤል ያቆብ ሄኒ፣ ዲበ መዲነት ለህሌት ቤቱ እተ እጁራማ ለህለው ሰለስ ዓኢላት ናይ ክልኤ ወርሕ ክራይ ክምሰል መሕከየን ተአመረ። ዲብ አቅሊም ቅብለት በሐር ቀያሕ እብ ለትፈናተ መሓብር መአሰሳት ደገጊት ወሸቃለ ሕኩመት እብ ዓመት ዝያድ 1,100,000 ነቅፈ ዲብ ሰንዱቅ ረዘቆት መዳፍዐት ሕማም ኮሮና ቫይረስ ተበሩዓት ህዩብ ሀላ። ክም አተላላይ ናይላ ዲብ ዐድ ወካርጅ ለነብሮ መዋጥኒን እግል መዳፍዐት ኮቪድ 19 ወድው ለህለው ሰዳይት ማል ወመዋድ፣ ክልኤ ኤሪትርያት ዓኢላት ክል ምነን ከዎሮት ሚልዮን ነቅፈ ክምሰል ትበረዐ ውዛረት ዓፍየት ዲብ ኤሪና እተ ለነድአቱ አምዕላይ ተቅሪር ሐበረት። ለተቅሪር ክመ ሐበረዩ፣ ዓኢላት ተኪኤ ተስፈጋብር 1 ሚልዮን ነቅፈ፣ ዓኢለት አሰይድ እዝራ ባይሩ 1 ሚልዮን ነቅፈ፣ ሜልካይ ፈንዱቅ ሳቫና 100,000 ነቅፈ፣ ሸቃላ መጥበዐት ሳቡር 140,000 ነቅፈ፣ በዐል ናዲ ቦሎኛ ወወልደ ሂላል ወልደሚካኤል 100,000 ነቅፈ፣ ስሙ እግል ትትሸረሕ ለኢሐዛ ምዋጥን ምን አስመረ 100,000 ነቅፈ፣ ሜልካይ መጥዐም ዐሮበና 30,000 ነቅፈ፣ መአሰሰት ክራይ መካይን ግሎብ 30,000 ነቅፈ፣ መሕበር ተዓውን ሀይአት ዓፍየት 10,000 ነቅፈ፣ ጣሑነት እክል ቪላጆ 10,000 ነቅፈ፣ እዳረት ደዋይሕ ደንባ ቆቃሕ 30,000 ነቅፈ፣ እዳረት ዐቢ ግራት 10,000 ነቅፈ፣ መሕበር ተዓውን ክፈል ጄሽ 16 ወ70 ስካን ዐዲ ቀይሕ 5,000 ነቅፈ ትበረዐው። እምበል እሊ፣ መአሰሰት ብሕታ ገርበት 8000 ናቅፋ፣ መሕበር ሓፍላት ሰላም 4000 ናቅፋ፣ ኤስኤ ኢንተርፕራይዝ 5000 ናቅፋ፣ መአሰሰት ብሕታ ዓኢላት አረጋሽ 5000 ናቅፋ፣ ስሙ እግል ትትሸረሕ ለኢሐዛ ምን ስካን አስመረ 10000 ናቅፋ፣ ብዝሓት መዋጥኒን እብ አፍራድ እብ ዓመት 337000 ናቅፋ፣ እብ ማል ዝያድ 500000 ናቅፋ ለልትዋገም አላት ወከደማት ብሩዓም ሀለው። እምበል እሊ፣ ዲብ ካናዳ ለነብሮ መዋጥኒን ተበሩዓቶም እንደ አተላለው፣ እብ ዓመት 350000 ዶላር ካናዳ፣ ዲብ ድወል ስካንዲኔቭያ ሄይን ጃልየት ኖርወይ 600000 ክሮነር፣ እብ ተውሳክ፣ መሕበር ወጠን አዋልድ አንሳት ኤርትርያ ፈርዕ ሽዌደን 250000 ክሮነር፣ መሕበር ወጠን አዋልድ አንሳት ኤርትርያ ቅስም ኦምዮ 50000 ክሮነር፣ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ስቶክሆልም፣ ስካራ፣ ኢስኪልስቱና ወያቭለ ሳንዲኪቭ 41650 ክሮነር፣ ጃልየት ፈርዕ መሕበር ወጠን አዋልድ አንሳት ወምስኩናም ለጅነት ርያደት ዮቶቦሪ 20000 ክሮነር፣ ጃልየት ኡፕሳላ 10000 ክሮነር፣ ናይ ኤርትርያ እድንያይ መዳፍዐት 10167 ክሮነር፣ ጃልየት ግብለት ሽዌደን 15000 ክሮነር፣ ለጅነት መዳፍዐት ዩንሾፒንግ 10111 ክሮነር፣ ውላድ ማይ ተመናይ 10000 ክሮነር፣ መሕበር ብስር እደ አንሳት ኡፕሳላ 10000 ክሮነር፣ መሕበር ማርያም መዲነት በርገን ኖርወይ ሄኒ 4538 ክሮነር ክምሰል ትበረዐው ምን አካን ለበጽሐተነ ሐብሬ አትአመረት። እሊ ክእነ ዲብ እንቱ፣ መሕበር ሰብ ተካሲ መዲነት ከረን 10000 ናቅፋ፣ መሕበር ወጠን አዋልድ አንሳት ኤርትርያ መዲነት ተዐት ተከሌዛን 2000 ናቅፋ፣ እዳረት ደዋይሕ ሽንድዋ 10000 ናቅፋ፣ እዳረት ደዋይሕ በገሳ 10000 ናቅፋ፣ እብ ማል ለአፈግሮ ዲብ ህለው፣ መአሰሰት ዋርሳ ኢንተርፕራይዝ እብ ከደማት ነዳፈት ዲብ መዐስከር ደንደን እግል ለህለው ለልትራዐው ምስኩናም ወኤታይም ለገብእ ዐውል 22000 ናቅፋ ሰዳይት ክምሰል ወዴት ውዛረት ዐመል ወረዓየት እጅትማዕየት ሐበረት። ገሽለት ሕማም ኮሮና ቫይረስ እንደ ትከረዐት፣ ደሐን ሸዐብ ወወጠን እግል አድመኖት ለፈግረ መምርሕ፣ ዲብ መዲነት መንደፈረ ወድዋረ ለትፈናተ መሰምስ እንደ ትከለቀ ልትከየድ ክምሰል ሀለ ወኪል ኤሪና ሐበረ። ለሸዐብ ዲብ ቤቱ እግል ልትገሴ እበ ለትትሀየቡ እጃዘት ወክድ ፈግር ሄኒ፣ መትራያም እግል ልተበዕ ወተጀሙዕ እግል ልትሸነክ ለከምክም መምርሕ፣ እብ ፍንቲት ዲብ ሳምን በዐል ፋዘገ እብ ርሒቡ ክምሰል ትከየደ ለልርኤ ካሜራት ኤሪና ለወሰቀቱ ስወር ወድሕ። አምን ወአንፋር መሕበር ወጠን ሸባባት ወጠለበት ኤሪትርያ ዲበ ፈዓልየት ናይላ ፈግር መምርሕ፣ መራቀበት ኪደት መምርሕ እብ ነሻጣት ከድሞ ምንመ ሀለው፣ ሰርጉሉ ለሀለው በርናምጅ እምበል መዓወነት ሸዐብ ወእዳረት ለለደምዕ ክምሰል ኢኮን፣ ዲብ እሊ መጃል እሊ ድቁብ መትአያስ ለለትሐዘ ክምሰልቱ ትሸርሐ። እሊ ክእነ ዲብ እንቱ፣ እግለ ሓስል ለሀላ መሽክለት እንደ ትነፈዐው፣ ዲብ ዐውል ሓጃት አሳሲ ወሱክ ለወዱ ትጃር፣ ምስዳር ቃኑን ትትነሳእ ምንመ ህሌት፣ ልሳዕ ምን ከለጦም ለኢደርሶ ሰበት ህለው፣ ለናይ መታብዐት መራቀበት ወራት እበ ለትደቀበት እግል ተአተላሌ ክምሰል ትወጅብ ትሸርሐ። ወራታት ዐማር ሐርስ ወርዕዮ ለገብእ ዲበ ሙዴርየት ገሉጅ፣ እብ አግቡይ ለመድ ለልትረዐያ ንዋይ ዲብ ሓለት ሰኔት ክምሰል ህለያ፣ ሙዲርለ ሙዴርየት አሰይድ ደሴ ዘረሚካኤል ሐበራ። ሕኩመት እት ክል ወክድ ትወድዩ ለጸንሐት ብንየት ተሕትየት፣ ከዛን፣ ቀተሪ፣ መትአታታይ ከደማት ፍድኢት ወሕክምነ ንዋይ፣ እግለ ሐረስቶት ለወድዉ ጅህድ ሰዳይት ክምሰል ገብእ እግሎም ለሸርሐ አሰይድ ደሴ፣ ንዋይ እብ ዕልብ ወጅንስ በዝሕ ዲብ መናበረት ሸዐብ ዶር ለአገደ ክምሰል ሀለ ሸርሐ። እበ ለገብአት ድራሰት ዲብ ሙዴርየት 330000 ረአስ ምን ዐጣል ወአባግዕ፣ 187000 ረአስ ምን ሐ ወሐድ 6000 ረአስ ምን እንሰ ክምሰል ሀለ ሐቆለ ሐበራ። ምን ዐለፍ ካፊ ሙነት ረክብ ክምሰል ሀለ፣ ምን ስብክ ወስግም ክምሰል ዓረፈ፣ እሊ ሄኒ ዲብ ዓፍየቱ ወብዝሔሁ ዶር ክምሰል ቡ አብርሃ። ሰብ ንዋይ እብ ጀህቶም፣ እግል ንዋዮም ለገብእ ማይ ወነብራ እብ ቀላል ረክቦ፣ እተ ክምሰልሁመ ለለሐዙ ከደማት ምን ሕኩመት እብ ዐውል ራትዕ ክምሰል ረክቦ ህለው፣ ረሄት ክምሰል ረክቦ ሐቆለ ሸርሐው፣ እት አውካድ ለልትረአ ህለ ሕማማት ንዋይ እግል ልትከረዕ ለከስሶም ጀሃት እብ መትአያስ እንደ ረአው ሐል እግል ሊደው እግሎም ትፋነው። ዲብ ሙዲርየት ገለብ መአሰሳት ከደማት እጅትማዕየት እግል አፍይሖት ወጠወሮት እዳረት እቅሊም ዐንሰበ ምስል ስካን እንደ ተዓወነት ሰርግሉ ለህሌት ወራታት ለትትሐመድ ፍገሪት ትትረከብ ምኑ ክምሰል ህሌት ሸርሐ። እባ ዲብ ሽብህ መዲነት ገለብ እዳረት ደዋይሕ ገርበት ወቅሩሕ ልትሰርገል ለህላ በርናምጅ ከደማት ብናእ ለተማ እተ ክምሰሉመ ዲብ ተሚም ለህላ ከደማት እጅትማዕየት ክለ መድረሰት አብያት ተሕሊል ተዓሊም ወዓፍየት እተ ክምሰሉመ ዐመሲ ለጸንሐቱ መርከዝ ወናዲ ሸባባት ለከምክምቱ። መስኡል መክተብ ተዕሊም ናይለ ሙዴርየት እስታዝ አሕመድ መሐመድ ዑስማን እግል ኤሪና ዲበ ለሀበየ ሐብሬ፣ እተ ለሐልፈ አወላይ ሰር ሰነት ከደማት ለአንበተ መዕመል ለዐለ ንቁስ ወራታት ደርስ ዲብ አትቃለሎት ፍገሪት ሰኔት ክምሰል ወደ ሐበረ። ዲብ መጃል ዓፍየት ህዬኒ፣ ዲብ ሮራ መንሳዕ፣ ድዋራት ዜን፣ ካሉቅ፣ መራት ወመዛባጥ፣ እብ መባደረት መዕያ አርበዕ ቁርፈት ለከምክም ዐመሲ ለጸንሐቱ መርከዝ ዲብ ልትበኔ፣ ዲብ መርከዝ ዓፍየት ሙዲርየት ገለብ ህዬኒ፣ አካን ጸብር ዐመል ወመዕመል ልትበኔ ክምሰል ሀላ አትአመረ። ሙዲር ሙዲርየት ገለብ አሰይድ የማነ መብራህቱ እተ ለሀበየ ሐብሬ መአሰሳት ከደማት እጅትማዕየት ወናዲ ሸባባት እግል ልትበኔ፣ ሸዐብ ለአርአየ መትዓወነት ሐቆለ ሐመደ፣ እግል ለትወቀለት ፍገሪት ሽቁል ሕበር እግል ልትሰርገል አትፋቀደ። ዲብ ሙዲርየት ፍሮ እዳረት ደዋይሕ ሮብሮብያ፣ ማልካ ወሩበ ሐዳስ፣ ዲብ ዐማር ጀራዲን ሸቁ ለሀለው መሰል ሰኔት ላቶም ሐረስቶት፣ እት ክል ኢነት መቅደረቶም ዲብ ጠወሮት ጠለባት ናይለ ሙዲርየት እንደ ለአተሙ ወምኑ ወኬን እግል ለአኖኩ እንቡታም ክምሰል ህለው ሸርሐው። ህቶም ዲበ ለሀበወ ሐብሬ፣ ዘረ ወሞቶር እንደ ትነፈዐው ለትፈናተ ጅንስ ሐመሊት ወፈዋክህ ዲብ ለዐምሮ ፍረ ጅህዶም ረክቦ ክምሰል ህለው እንደ ሸርሐው፣ እተ ዮም ምን ድዋሮም እንደ ሐልፋ ዲብ ዕዳጋ ፈሮ፣ ባጽዕ ወገልዓሎ ነድኦ ክምሰል ህለው አትአመረው። እብ ለትመሳኔት ደረጀት ተመር ወአራንሺ እግል ለዐምሮ እንቡታም ክምሰል ህለው ለሐበረው ለሰብ ጀራዲን፣ ለለአፈጉሩ ግሩሽ እግል ልንቀስ ዲብ ለመጽእ ጣቀት ጸሓይ እግል ልትነፍዖ በርናምጅ ክምሰል ቦም አብርሀው። እብ ውዛረት ሐርስ ለትትሀየቦም ምክር ሰብ ምህነት ዲብ ጠወሮት ሰርጉሉ ወራታት ነቲጀት ዐባይ ክምሰል በ ሐቆለ ሸርሐው፣ ዘርእ ወጂብ ወድድ ባልዒን ደማነት እግል ልርከቦ ትፋነው። ጅህድ ናይለ መፍርየት ለሐመደ ሙዲር ሙዲርየት ፈሮ አሰይድ ዑስማን ዐረፈ፣ እግል ለሔሰት ፍገሪት ወፋኢደት ዲብ መሕበር እግል ልትከምከሞ ምህም ክምሰልቱ ሸርሐ። ዲብ ዮም 21 አፕሪል እተ ለተጸብሕ ላሊ፣ ዲብ መዲነት ዐሰብ ወድዋረ፣ ዲብ ዘልም ለትመየት ዝላም ድቅብ ወለሰበበቱ ውሒዝ፣ ዲብ አዳም ወንዋይ ወአላት መደረት ክምሰል አጅሬት ተአመረ። እበ ብቆት ጠቢዐት ዲብ ገበይ ዐሰብ ደባይ ሲመ ሐቴ ናይ ማይ ቦጥ ዲብ እምሓዝ ጊብዶ እንደ ተሸከተት፣ ሰዋጋ እብ ውሒዝ ክምሰል ትገላ ወኪል ኤሪና ሐበረ። ዲብ እዳረት ደዋይሕ ሐርሲለ ደገጊት መርገብላ፣ ዐይሳይታ ወዐስቦል ሄኒ፣ ዝያድ 50 ረአስ ምን ንዋይ እበ ውሒዝ ዲብ ልትገለ፣ ዲብ አብያት ሰከንመ መደረት ክምሰል ጀሬት ተአመረ። እምበል እሊ፣ ዲብ መዲነት ዐሰብ አስክ አቦ ለትትመደድ ዓሙድ ካህረበት ዲብ ወድቅ፣ ዔማት ማይ መዲነት ዐሰብ ላቱ ዐወሊ ሐርሲለ መደረት ክምሰል ጀሬት ዲቡመ እሙር ሀላ። ሓይሳም መጣብለት ዲብ አክባር ካርጅ እግል ንትዓዴ። እብ ደረጀት ዓለም ዕልብ ናይለ እብ ኮሮና ቫይረስ ለሞተው አንፋር ዲብ ዝያድ 170,000 ክምሰል ወሰከ እተ ልትሸረሕ ዲቡ ለሀለ ወቅት፣ ዝያድ ርቡዕ ምኖም ውላድ አሜሪካ ክምሰልቶም ተአመረ። እምበል እሊ፣ ዕልብ እበ ሕማም ለትጸበጠው እብ ደረጀት ዓለም ዲብ ዝያድ 2.5 ሚልዮን ክምሰል ወሰከ ዲብ ልትሸረሕ፣ ዲብ አሜሪካ ሄኒ ዲብ ዝያድ 800,000 ውሱክ ሀላ። ሐድ ሰር ምና ዲብ አሜሪካ ስጁል ለሀላ ዐደድ ዛህረት ወሞት ዲብ ውላየት ኒውዮርክ ክምሰልቱ ለሸርሐ ለተቅሪር፣ መሕበር ነርስ ናይላ ውላየት፣ እግለ እዳረት ናይላ ውላየት ወሰለስ እስብዳልያት እት ዮም 20 አፕሪል እብ ኢመትሐሳር እት አላት ወመዳፍዐት ዲብ መሕከመት ውቅልት ሰለስ ሸክወት ክምሰል ትቀደመ ተአመረ። ኦሮት ምነ ለትቀደመ ሸክዋት አንፋር ናይላ መሕበር ላቶም ሰብ ምህነት ዓፍየት ሕሙማም ክምሰል ህለው ዲብ ልትአመር፣ አስክ ሽቁል እግል ልትፈረሮ ሊከ ክምሰል ትቀደመ ዲቦም፣ እብሊ ሄኒ እግል አርወሐቶም ወዲበ ብዕዳም ዲበ ብቆት ክምሰል ከረው ለልብል ክምሰልቱ ተአመረ። እብ ብዕድ እንክር፣ ዲብ ኢጣልያ ዕልብ እብ ኮሮና ቫይረስ ለሐመው ሰእየት እበ ለለህይብ ዐደድ ክምሰል ነቅሰ ተቃሪር ናይለ ዐድ ሸርሐው። ዲብ እስፓንያመ እተ ለሐልፈ 24 ሳዐት 399 ዐደድ ሞት ክምሰል ሰጀለ ለሸርሐው ተቃሪር፣ ዕልብ እግል ትሉሉይ አምዔላት ነቁስ ክምሰል አርአ ትሸርሐ። እሊ ክም እለ ዲብ እንቱ፣ ገሽለት ኮሮና ቫይረስ እግል ዳፍዖት ዲብ መዳይን መካ ወመዲነት ለሀላ መሳጅድ ለትገብእ ሰላት ምኑዕ ክምሰል ጸንሐ፣ አዜመ እግል ኢተሐደደ ወክድ ምኑዕ እግል ልጽናሕ ክምሰልቱ ሕኩመት ስዑድያ ውቁል በዐል ሰልጠት ድያናት ናይላ ደውለት አከደው። ዲብ ዲሞቅራጥያይት ጅምሁርየት ኮንጎ ምነ ቄትላይ ሕማም ኢቦላ ለሐመው ምነ ለትከልከለው ዲቡ መራክዝ ዓፍየት ዲብ ለሀርቦ ልትረአው ሰበት ህለው፣ እግለ ገሽለት እግል ራቀቦት ገብእ ለህለ ጅህድ ወሱክ መታክል ጋብእ ክምሰል ህለ ተሐበረ። እትለ ሳምን እለ ለሀርበ ወድ 28 ሰነት ሕሙም እት ዮም 17 አፕሪል ምነ መዲነት ቤኒ ለልትረከብ መርከዝ ሐቆ ለሀርበ፣ አስክ እለ ምክያዱ ክምሰል ኢተአመረት ለሸርሐው ሰብ ሰልጠት ናይለ ደውለት፣ መታብዐቶም ድቁባም ክምሰል ህለው ሸርሐው። ምን ሰነት 2018 እት ዲሞቅራጥያይት ጅምሁርየት ኮንጎ ዛህረት ለህሌት ገሽለት ኢቦላ፣ አስክ እለ አርዋሕ ዝያድ 2200 ነፈር ክምሰል አፍኔት ለሸርሐው ተቃሪር፣ ዲብ መአሰሳት ዓፍየት ለጀረ ህጁማት ምስለ ዲብ በራምጃት ፍድኢት ለሀለ አምር ድሁር እንደ ትወሰከ፣ እግለ ገሽለት እግል ራቀቦት ለገብእ ጅህድ ዕንቁፉ ክምሰል ሀለ ተአመረ። እሊ ምነ ለሐልፈ 10 አፕሪል እግለ ካልእ መረቱ ለትረአ ሕማም ኢቦላ፣ ለደውለት ምን ቄትላይ ሕማም ሕር ክምሰልተ እግል ተአውጅ ክልኤ አምዕል ታርፈ ዲብ እንቱቱ ለሐስላ። ረኢስ ውዘራእ እስራኤል ቤንያሚን ነታንያሁ ወሜርሓይ አግዳ ናይለ መቃወመት ሕዝብ ቤኒ ጋንትዘ እት ዮም 20 አፕሪል ናይ ሰልጠት አትመቃርሖት እንዳ ወደው፣ ናይ ሕኩመት ሐዳስ እግል ለአስሶ ለተአተቅድሮም እትፋቅየት ወደው። እብ አሳስ ለገብአት እትፋቅየት፣ ረኢስ ውዘራእ ቤንያሚን ነታንያሁ እግለ ለመጽእ 10 ወርሕ እግል ሕኩመት ናይለ ደውለት እግል ልምረሕ ሐቆሁ፣ አስክ ካልእ መረት ሕርያን ገብእ ዲበ ለሀለ 18 ወርሕ የኒ፣ ቤኒ ጋንተዝ ረኢስ ውዘራእ እንደ ገብአ ሕኩመት እግል ልምረሕ ቱ። እምበል እሊ፣ እተ ረኢስ ውዘራእ ቤንያሚን ነታንያሁ እግል ሕኩመት ናይለ ደውለት ዲበ ለመርሕ ዲቡ አወላይ 18 ወርሕ፣ ቤኒ ጋንተዝ ክም ወዚር ድፋዕ ናይለ ደውለት እንደ ገብአ እግል ልክደም ቱ። ለክርን ውቅል እንደ ኢረክበው፣ ሕኩመት እግል ለአስሶ እንደ ኢቀድሮ ለጸንሐው ሓዛብ ዲብ እትፋቅየት ብጽሐቶም፣ እስራኤል እት ወቅት ሐተ ሰነት ለኢተምም ራብዓይ ሕርያን ክምሰል ነክፈት ልትአመር ሀላ። ከግድም ሓይሳም ወሓይሳት መተቅብለትና፣ እግለ ሰዓት ለአዱንያ ምን ዐልነ አክባር ቀበት ዐድ ወካርጅ ዲብላ ታምም ሀላ። ምሴት በኪተት ምስለታ።